What? Brown sugar? Harun Babu, you are under arrest. কাহিনী ইন্সপেক্টর কাহি মতো আরেস্ট করিবে তোমার ব্যাগরু হেই ব্রাউন সুগার মিলছি তা মানে তুমি নিশা কারবার করছ তেণু মু তোতে আরেস্ট করিবি ইন্সপেক্টর আপনি এর কোন কছতি মোমরেন্দ্র মাংসের উপর আপনাদের কোটি কোটি টাকা আপনি কেমন কই পারছতি মুনিশা কারণ করতে বলে সেসবু আবশ্যক নাই মু তোতে আরেস্ট করিবা বাধ্য না ইন্সপেক্টর নাই কে তো জানি শুনি মতো ফসাই যাইছতি সেসবু ফালতু কথা শুনিବାକୁ ମୋ ପାଖରେ ସମୟ ନାହିଁ ମୋ କାମ ମୋତେ କରିବାକୁ ଦିଅ କଣ ହେଇଛି ବାବୁ ଏ ଫୁଲ ମୋତେ କେ ଜଣେ ଫସାଇ ଦେଇଛନ୍ତି ଫୁଲ ମୋତେ ପୋଲିସ ନେଇଯିବ ମୋତେ ଜେଲ ବି ହେଇଯିବ ନାଇଁ ଆଜ୍ଞା ଏ ମୋ ବହୁତ ଭଲ ସେ କେବେ ବି ଏମିତି କାମ କରିପାରିବନି ତାକୁ ଛାଡ଼ି ଦିଅନ୍ତୁ ବାବୁ ମୁଁ ତୁମର ଗଳା ଧରଉଛି ହଁ এইটা থামো ঘর নাই যে ঘর ধরে তাহলে চালি যাবি গণেশ বাবু আরেস্ট হিম ইয়েস স্যার ବାବୁ ତମକୁ ଯଦି ଜେଲ ହେଇଗଲେ ମୁଁ ଏଠି କେମିତି ରହିବି କେମିତି ବଞ୍ଚିବି ମୁଁ ଏ ଫୁଲ ମନେ କରିନି ଫୁଲ ଭଗବାନ ଭଗବାନ ସବୁ ତକ ଛତି ତୁ ଚିନ୍ତା କରନାଲ ମୁଁ ବହୁତ ଶୀଘ୍ର ତୋ ପାଖକୁ ଫେରି ଆସିବି ହଉ ଫେରି ଆସିବି ନାଇଁ ବାବୁ ମୋତେ ଛାଡ଼ି ଯାଅନି ମୁଁ ତୁମ ବିନା ବଞ୍ଚି ପାରିବିନି ଆଉ ମୁଁ ବଞ୍ଚି ପାରିବିନି ନାଇଁ ଫୁଲ ନାଇଁ ମନେ କରିନି ଫୁଲ ମନେ କରିନି ମାନେ ମୋତେ ନିଶ୍ଚୟ ନ୍ୟାୟ ମିଳିବ କିନ୍ତୁ ତୁ ଆମ କପାଟ ଛାଡ଼ି କୁଆଡ଼େ ଯିବୁନି ଫୁଲ ତୁ ଯଦି ଏଠାରୁ ଚାଲିଗଲେ ତୋ ବିନା ବଞ୍ଚି ପାରିବିନି ଫୁଲ ଆଉ ବଞ୍ଚି ପାରିବିନି ଭଲ ପାଇକି କଥା ଦେଇକି ଦେଲନ ଠିକଣା ଛାଡ଼ି ଗଲେ ମରିଯିବି ତୁମରି ବିନା ଉପବାଦ ସହି ଆଉ ବଞ୍ଚିପାରେ ନା ଭଲ ପାଇକି କଥା ଦେଇକି ଦେଲନ ଠିକଣା ଛାଡ଼ି ଗଲେ ମରିଯିବି ତୁମରି ବିନା ଅପବାଦ ସହି ଆଉ ବଞ୍ଚିପାରେ ନା ଛାଡ଼ି ଗଲେ ମରିଯିବି ତୁମରି ବିନା ଅପବାଦ ସହି ଆଉ ବଞ୍ଚିପାରେ ନା ମନ ପ୍ରାଣ ମୋର ସବୁ ହେଇଛି ତୁମର জীবন তুমি মোর স্বপ্ন তুমি মোর জীবন তুমি মোর স্বপ্ন তুমি মোর স্বপ্ন তুমি মোর Quality Sunday Sultan. All of them head come court କରିଛନ୍ତି ସେ ତାଙ୍କ ବ୍ୟାଗରୁ ହେଇ ବ୍ରାଉନ୍ ସୁଗର ମିଳିଛି ନାଇଁ Sunday Sultan ନାଇଁ ଆପଣ ମିଛ କହୁଛନ୍ତି
ଅନୁଭବ ଯେ ସେମିତି କାମ କରିଥିବେ ସେଇ କଥା କେବେ ବିଶ୍ୱାସ କରି ଆପଣ ନିହାତି ଭୁଲ କରୁଛନ୍ତି। ହଁ ଚୁପ୍ କର। ଉଚିତ ପ୍ରମାଣ ପାଇଁ ମୁଁ ତାକୁ ଆରେଷ୍ଟ କରି ଥାନାକୁ ନେଉଛି। ମୋ ଡ୍ୟୁଟି ମୋତେ କରିବାକୁ ଦିଅ। ସବ୍ ଇନ୍ସପେକ୍ଟର ଅନୁଭବ ସବ୍ ଇନ୍ସପେକ୍ଟର କହୁଛନ୍ତି କ'ଣ ସତ କଥା? ଦେଖ ମୁଁ ଜାଣେ ଏଇଟା ଆପଣଙ୍କ ଭୁଲ, ତଥାପି ଆପଣଙ୍କ ଆଖିରେ ଯେଉଁ ଲୁହ ଝରୁଛି ମୁଁ ଜମା ସହିପାରୁନି ସବ୍ ବାବୁ। ମୁଁ ଆପଣଙ୍କ ଆଖିରେ ଲୁହ ଦେଖି ସହିପାରୁନି, ମୋ ଛାତି ଫାଟି ଯାଉଛି। ଆପଣ ଯଦି କହିବେ ତାହେଲେ ମୁଁ ଜେଲ୍କୁ ଚାଲିଯିବି। ନେଇଯାଆନ୍ତୁ ସବ୍ ଇନ୍ସପେକ୍ଟର, ନେଇଯାଆନ୍ତୁ ମୋତେ। ଓହୋ ଏଠି କି ଫାସ୍ ଚାଲିଛି? କନେଷ୍ଟବଳ ଥାନାକୁ ନେଇ ଚାଲ ତାକୁ। ଚାଲ ଭାଇ ଚାଲ ଭାଇ। ସମୟ କେମିତି ଆଜି ବଦଳି ଗଲା, ବିନା ଦୋଷେ ତାକୁ ଦୋଷୀ ସଜେଇ ଦେଲା। ସମୟ କେମିତି ଆଜି ବଦଳି ଗଲା, ବିନା ଦୋଷେ ତାକୁ ଦୋଷୀ ସଜେଇ ଦେଲା। କାହାର ତ କିଛି ଦୋଷ କରିନଥିଲା, ନିଷ୍ଠୁର ଦଇବ କାହିଁ ତାକୁ ସାଜିଲା। କାହାର ତ କିଛି ଦୋଷ କରିନଥିଲା, ନିଷ୍ଠୁର ଦଇବ କାହିଁ ତାକୁ ସାଜିଲା। କାହାରି ଜାଲରେ କାହାରି ଜାଲରେ ଆଜି ସିଏ ଫସିଲା। ଏମିତି ଭୁଲ କେମିତି ହେଲା, ଏମିତି ଭୁଲ କେମିତି ହେଲା, ଏମିତି ଭୁଲ କେମିତି ହେଲା, କେମିତି ହେଲା, କେମିତି ହେଲା। प्रियतम ताके हाथ ठार आखिर तहार लुओ जाए झोर सपन तार गला जिसरी एका एक सिए मरी मोरे छुरी एका एक सिए मरी मोरे छुरी एते बड़ झड़ केमिति हेले प्रेमर मंदिर उजाड़ी देले एते बड़ झड़ केमिति हेले प्रेमर मंदिर उजाड़ी देले सब तारा सब तारा दौड़ी गला एमिति भूल केमिति हेला एमिति भूल केमिति हेला एमिति भूल केमिति हेला केमिति हेला केमिति हेला
ସଦରେ ଭଲ ତ ପ୍ରେମିକର ଜେଲକୁ ଚାଲିଗଲା ପରେ ମୋ ଛାତିରେ ବି ଫାଟି ଯାଉছিল ଭଲ ଆଖି ଛାଡ଼ିଛୁ ନା ତୁ ଯୋଉ ସ୍ୱପ୍ନ ଦେଖୁଥିଲୁ ସେ ସ୍ୱପ୍ନ ଗୋଟେ ସ୍ୱପ୍ନ ରହିଯିବ ଏ ଫୁଲ ଏ ତୋ ଆଖିରୁ ଯେମିତି ଲୁହ ଝରୁଛି ମତେ ତ ଲାଗୁଛି ଆଜି ପୁରା ବନ୍ୟା ହେଇଯିବ ରେ ଦେଖିଲୁ କେମିତି ଲୁହ ଝରୁଛି ଏଇଟାକୁ ଜମିରେ ମରାଇ ଦେଲେ 5 ଏକର ଧାନ ଚାଷ ହବ ମୁଁ ଜାଣିପାରୁଛି ମୋର ବାବୁର କିଛି ଭୁଲ ନାହିଁ ଅରୁଣ ବାବୁକୁ ତମେ ବସେଇ ଦେଇଛ ଓ ତମେ वो जानी सुनी तो बाबू को जेल को पढ़े नीचे खाई की जानी हो तोते पाई भाषा ए लाला को पागल कर दे छी ई फुलो तू केबो मोर हे के रही वो ତମର ଆଶା କେବେ ସତ ହବନି ମୁଁ ଅରୁଣ ବାବୁକୁ ଭଲ ପାଉଛି ତା ବିନା କେହି ବି ମୋତେ ଶୋଇପାରିବେନି କେହି ନୁହଁ भूल कहलो भुलो तू केवल मोर के रही वो ई फुलो और तो जेल जीवन रे के फेरी मारी मारी एबे ती गोडा गेम खेली छे जे और उल्टा जेल भीतर प्रतिशा सड़ी सड़ी होई बहने तू केवल मोर ही के रहिबो ई फुलो मो पर तो राग चुकर तू जदि मो कथा राजी होबो एबे भी तोर माई गोडा चांस अछि ए कादु चुकाई के जालुलो आ आबे दी जण जाई आब फार्म हाउस रे बुली आसीबा तो दुख सब दूरे जीवो तू मन भी खुशी होई जीवो जालुलो आ बोलो आछि ना तू मो सहित बुलिबा को जीवो चाल बोलो हेलो चाल बाबा तू समिति करना लो ये लाला ब्रेक मार कहूची कहीं कि ब्रेक मारी भैया ए तो मने सुजु का भाई से तबले आज ही फूल मो सहित हचिबो ए हराम जति आज अलमत ए ठालो ठाई लेबी हो ये लाला वो सवार को घर रु डाकी आनी से टोकी जदी मरि जाए ताल मु जाय बेंदारे बसिबी मरि जाऊ से एमिति फुला ओले को कंपनी का जति सतो किए मरिब किए बचिब से मुझे कही पाते तथापि फुल मो सहित आज नहीं कि जीव अलमत जीव से पर आईटी रहिबो आउ केबे न सुजोग देखी किरिंग किरिंग कर देले हबनी ठीक छ मोसा फुलटा से मरि जाए तले सबुठारु क्षति हवा मोर खाइकेला फुल होची मो जीवन सुन फुल ए कंपनी थिला पर्यंत मो नजरटा केवल तोर ऊपर रहिबो खाइकेला फुल होची केवल लालार अरे बोलो এই কথা যেমিতি তো মো ভিতরে ঘটি জানা ঘটনা বিষয়ে যেমিতি বড় বাবু ন জানতি যদি বড় বাবু কইবা ভাই চেষ্টা করু তো তাহলে বেশ ভালো জানিছো এ লালাটা কেতে বড় ভয়ঙ্কর মনিষ এই কথা যেমিতি তোর নিহাতে মনে হইবা দরকার আচ্ছা জি
ନେଇ ଗଲା ଏ ବୋଟେ ଲାଲା ମୋ ବସାରେ ପଡ଼ିଛି ଏଠି ରହିଲେ ସବାର ସର୍ବନାଶ କରିଦବ କ'ଣ କରିବି ମୁଁ କ'ଣ କରିବି তুই কে একে একে কেস করুছ অরুণ বাবু কার ନାଇଁ ଲୋ ସାଙ୍ଗ ତାକୁ ମିଛରେ ଭଲି ଜଲ୍ଦି ନେଇଗଲା ଲୋ পুলিশ বান্ধি রয়ে গলা এবে আমি কোন করবা যে ଆମେ ଆଉ ଏଠି ରହିବା ନାହିଁ ଲୋ ଚାଲ ଆମେ ଆମର ଗାଁକୁ ପଳେଇବା মাসি গুরি 10 দিন বেড়ে কেমিতি করু ଯିବା কହୁছ ଯେତିକି ଦିନ ହଉ ଆଜି ଆମେ ଯେମିତି ହେଲେ ବି ଆମର ଗାଁକୁ ପଳେଇବା ଲୋ তুই কিস পাই করক ଯିବା কହୁছ ତମେ ଜାଣିନ ଏ ଲାଲା ନିଜେ ଜାଲମାଲ କରି ଅରୁଣ ବାବୁକୁ ବସେଇ ଦେଇଛି କାଲି ସେତିକି ନୁହଁ ସେ ମୋର ଇଜ୍ଜତ ନେବାକୁ ବସେଇଥିଲା ବାବା ମନା କରୁଥିଲା ତାର କଥା ନ ମାନେ ଏଠି ଆସି ଏତେ କଷ୍ଟ ପାଉଛି ଆମେ ଆଉ ଏଠି ରହିବା ନାହିଁ ଲୋ ଚାଲ ଆମେ ଆମର ଗାଁକୁ ପଳେଇବା আমার পাখি তো টঙ্কা পয়সা নাই কেমিতি করক ଯିବା যে ସେ ବାବୁ ମୋତେ କେତେ ପଇସା ଦେଇଛି ଚାଲ ବେଗ ପତ୍ର ଧର ରାତି ବସରେ ପଳେଇବା ও চলো ଚାଲ